ଜଗନ୍ନାଥଙ୍କର ଲୀଳା କର୍ମା। ଜଗନ୍ନାଥ ସଂସ୍କୃତିର ସବୁ କଥା ବୁଝେଇକରି କହମା। ମୂଲ କର୍ମା କେନ୍ଠାରୁ? ଜଗନ୍ନାଥଙ୍କର ଜନ୍ମ ଠାରୁ ଆଜି ଆରମ୍ଭ କର୍ମା। କାଏଁ ବୋଲୁଛ ପିଲା? କାଲିଆରେ ମନ ବୋଲି ତୋର କିଛି ନାହିଁ। କାଲିଆରେ ମନ ବୋଲି ତୋର କିଛି ନାହିଁ। ମନକୁ ତୋହର ଗୋପ ଗୋପାଲୁଣୀ, ମନକୁ ତୋହର ଗୋପ ଗୋପାଲୁଣୀ, ରାଧିକା ନେଇଛି ପୁଣି। କାଲିଆରେ ମନ ବୋଲି ତୋର କିଛି ନାହିଁ। କାଲିଆରେ ମନ ବୋଲି ତୋର କିଛି ନାହିଁ। ମନକୁ ତୋହର ଗୋପ ଗୋପାଲୁଣୀ, ମନକୁ ତୋହର ଗୋପ ଗୋପାଲୁଣୀ, ରାଧିକା ନେଇଛି ପୁଣି। କାଲିଆରେ ମନ ବୋଲି ତୋର କିଛି ନାହିଁ। କାଲିଆରେ ମନ ବୋଲି ତୋର କିଛି ନାହିଁ। ଶ୍ରୀ ସତ୍ୟ ଯୁଗରେ ଦେଖ, ଏ ନନି, ଭଗବାନ କାଏଁ ହେଲା ଯେ ଆଜି ଅଧା ଘଡ଼ା ହେଇକରି ରହିଗଲେ? ହଁ, ହଁ, କହ। ଭଗବାନଙ୍କର ଆଖିର ପତା ନେଇନ। ହଁ, ହଁ। ଭଗବାନଙ୍କର ପାଦ ନେଇନ। ହଏ ଗୋ। ଭଗବାନଙ୍କର ହସ୍ତ ନେଇନ। ହଁ, ହଁ। ଭଗବାନଙ୍କର କର୍ଣ୍ଣ ନେଇନ। ନାଇନ। ଆଜି ସେଇ ପ୍ରଭୁ ଜଗତର ନାଥ ଜଗନ୍ନାଥ, ସମସ୍ତେ କହୁଛନ୍, ସମସ୍ତେ ଯେତେ ପାପୀ ତାପୀ ସମସ୍ତେ ଅଛ, ମୋର୍ ପାଖରେ ଆଶ୍ରୟ ନିଅ। ହଁ। ଆଉ ଇ ପାପରୁ ତୁମେ ମୁକ୍ତି ହିଅ। ହଏ ଗୋ। ସେଥିର୍ ପାଇଁ ଭଗବାନ ସମସ୍ତଙ୍କୁ ଡାକୁଛନ୍, ଆସ ମୋର୍ ପାଖରେ, ସମସ୍ତେ ମତେ ସ୍ନେହ କର ଆଉ ମୁକ୍ତି ପାଅ ବୋଲି। ହଁ, ହଁ। ନନୀ ହୋ, ଶୁଣବ? କହ। କାଲିଆରେ ମନ ବୋଲି ତୋର କିଛି ନାହିଁ, କାଲିଆରେ ମନ ବୋଲି ତୋର କିଛି ନାହିଁ। ମନକୁ ତୋହର ଗୋପ ଗୋପାଲୁଣୀ, ମନକୁ ତୋହର ଗୋପ ଗୋପାଲୁଣୀ, ରାଧିକା ନେଇଛି ପୁଣି। କାଲିଆରେ ମନ ବୋଲି ତୋର କିଛି ନାହିଁ, କାଲିଆରେ ମନ ବୋଲି ତୋର କିଛି ନାହିଁ। କାଲିଆରେ ମନ ବୋଲି ତୋର କିଛି ନାହିଁ, କାଲିଆରେ ମନ ବୋଲି ତୋର କିଛି ନାହିଁ। ରାଧେ। ଶ୍ରୀ ସତ୍ୟ ଯୁଗରେ ଗଜ ହସ୍ତରେ। ଶ୍ରୀ ସତ୍ୟ ଯୁଗରେ ଗଜ ହସ୍ତରେ ଗଜ ରକ୍ଷା ନିମନ୍ତେ ଚକ୍ରରେ ସେହି। ମନକୁ ତୋହର ଗୋପ ଗୋପାଲୁଣୀ, ସତ୍ୟ ଯୁଗରେ ଦିନେ ଗଜ ବଲନ୍ତେ ହାତୀ ପାଣି ପିଇବା ପାଇଁ ପୋଖରୀକେ ଯାଇଛେ। ହଁ, ହଁ। ତ ପୋଖରୀ ଭିତରେ ଗୁଟେ ମଗର ହାତୀର ଗୋଡ଼କେ ଧରିକରି ଖାଇମି ବୋଲିକରି ଚିନ୍ତା କରେ। ତ ରକ୍ଷା କର ପ୍ରଭୁ, ରକ୍ଷା କର ପ୍ରଭୁ, ରକ୍ଷା କର। ହଁ, ହଁ। ଭଗବାନ ବୈକୁଣ୍ଠରେ ଶୋଇକରି ସେ ଗଜର ଡାକ ଶୁଣିଥିଲେ। ଶୁଣିଥିଲେ ଗୋ। ଆଉ ଆସିକରି କୁମ୍ଭୀରକୁ ବଧ କଲେ। ହଁ। ଗଜକୁ ରକ୍ଷା କଲେ। ହଁ। ତ କୁମ୍ଭୀର ଅଭିଶାପ ଦେଲା ପ୍ରଭୁଙ୍କୁ। କାଇଁ ବୋଲି ଗୋ? ପ୍ରଭୁ, ମୁଇଁ ହଉଛେ ନିରୀହ ଜୀବ। ହଁ। ଯାହାର ଖାଦ୍ୟ ତ ସେ ଯୋଗାଣ କରବା, ମୋର ଖାଇବାଟା ତ ମୁଇଁ ଯୋଗାଣ କରୁଥିଲି, ତୁମେ କିନ୍ତୁ ତାର ଡାକ ଶୁଣିକରି ତୁମେ ମତେ ବଧ କଲ। ହଁ, ହଁ। ଯ ମୁଇଁ ତମକୁ ଅଭିଶାପ ଦଉଛେ, ମୋର ଅଭିଶାପ କାରଣରୁ ତୁମେ କଲିଯୁଗରେ ତୁମର କର୍ଣ୍ଣ ନି ଥିବା। ହୟ ଗୋ। ତାପରେ ଆସିଗଲା ତ୍ରେତୟା ଯୁଗ। ହଁ। ତ୍ରେତୟା ଯୁଗରେ ବାଲିଙ୍କୁ ଲୁଚି ଲୁଚି ପ୍ରଭୁ ରାମଚନ୍ଦ୍ର ମାରିଥିଲେ। ବାଲିର ପତ୍ନୀ କିଏ ଥିଲେ ଜାଣିଛ? କିଏ ଗୋ? ତାରା। ତାରା ଅଭିଶାପ ଦେଲେ, ମୋର ସ୍ୱାମୀକୁ ତୁମେ ବିନା ଦୋଷରେ ମାରିଛ। ଯେନ୍ ହସ୍ତରେ ମାରିଛ ପ୍ରଭୁ, ତୁମର ହସ୍ତଟା କଲି ଯୁଗରେ ନାଇଁ ଥିବା। ନାଇଁ ତ। ତାପରେ ଦ୍ୱାପର ଯୁଗ। ଦ୍ୱାପର ଯୁଗରେ ଭୀମ ଏବଂ ଦୁର୍ଯ୍ୟୋଧନର ବିଶାଳ ଯୁଦ୍ଧ ଚାଲୁଥାଏ। ଗଦା ଯୁଦ୍ଧ, ଗଦା ଯୁଦ୍ଧ। ତ ଗଦା ଯୁଦ୍ଧରେ କେହି କାହାଠାରୁ କମ୍ ନାଇଁନ। ତ ଭଗବାନ ଶ୍ରୀକୃଷ୍ଣ ଆଖି ଠାରି ଦେଲେ। କେବଳ ଦୁର୍ଯ୍ୟୋଧନଙ୍କର ତାର ଜାଙ୍ଘରେ ଏକା ଜୀବନଟା ଅଛି। ସେ ଜଙ୍ଘାରେ ତୁଇ ଯଦି ପ୍ରହାର କରବୁ, ହଁ, ହଁ। ବୋଇଲେ ନିଶ୍ଚିନ୍ତ ଭାବରେ ତାର ମୃତ୍ୟୁ ହେବା। ହେବା। ତ ସେହି ପ୍ରକାରେ ଯେତେବେଳେ ଆଖି ଠାରି ଦେଇଥିଲେ, ଦୁର୍ଯ୍ୟୋଧନ ଅଭିଶାପ ଦେଲା କୃଷ୍ଣଙ୍କୁ, ହଁ। ଯେ ପ୍ରଭୁ, ତୁମେ ଯେନ୍ ଆଖି ଠାରି ଦେଲ ବୋଲିକରି ଆଜି ମୋର ମୃତ୍ୟୁବରଣ ହେଲା, କଲିଯୁଗରେ ତୁମର ଆଖି ନାଇଁ ଥିବା। ହଁ। ସତ୍ୟ ଯୁଗରେ ରାଜା ବଳି ପାତାଳ ଚାପି ଦେଇଥିଲେ ତିନି ପାଦ ଦାନ ମାଗି କରି। ହଁ, ହଁ। ତ ବଳି ରାଜା ଅଭିଶାପ ଦେଲା ଯେ ତୁମର ଗୋଡ଼ ନାଇଁ ଥିବା। ହଁ। ଏନ୍ତା କରି କରି ଭଗବାନଙ୍କର ହାତ, ଗୋଡ଼, ଆଖି, ନାକ, କାନ କିଛି ନାଇଁନ। ନାଇଁନ। ଏହିପରି ଜାଣ ଏ ପୁରାଣ ବିଧାନ। ଭୁଲ ଥିଲେ କ୍ଷମା କର ହେ ସଭାଜନ। ଏହିପରି ଜାଣ ଏ ପୁରାଣ ବିଧାନ। ଭୁଲ ଥିଲେ କ୍ଷମା କର ହେ ସଭାଜନ। ମନକୁ ତୋହର ଗୋପ ଗୋପାଲୁଣୀ, ମନକୁ ତୋହର ଗୋପ ଗୋପାଲୁଣୀ, ରାଧିକା ନେଇଛି ପୁଣି। କାଲିଆରେ ମନ ବୋଲି ତୋର କିଛି ନାହିଁ, କାଲିଆରେ ମନ ବୋଲି ତୋର କିଛି ନାହିଁ। ଅନିଲ, ସମସ୍ତଙ୍କର ଅଭିଶାପ ପଡ଼ିଗଲା ଭଗବାନଙ୍କୁ। ଭଗବାନ ଏଇ କଲି ଯୁଗରେ ତାଙ୍କର ନିଜସ୍ୱ ଇଚ୍ଛାରେ ଜଗତର ନାଥ ଜଗନ୍ନାଥ ଅଧା ଗଡ଼ା ହେଇକରି ରହିଗଲେ। ଭଗବାନ ଶ୍ରୀକୃଷ୍ଣଙ୍କୁ ଯେତେବେଳେ ତାଙ୍କର ଯଦୁବଂଶ କୋକୁଆ ଭୟରେ ସମସ୍ତେ ବିନାଶ ହେଲେ, ଶିଆଳି ଲତା ତଳେ ଶୋଇଥିଲେ। ଦିନେ ସୁମନ୍ତ ଶବର ଆସିକରି ଭଗବାନଙ୍କୁ ମାରି ଦେଇଛି। ମାରଲେ ଗୋ। ଦେଖିଦେଲା ଯେ ଭଗବାନ ଶ୍ରୀକୃଷ୍ଣଙ୍କର ପାଦରେ ତାଙ୍କର ଶରଟା ବିଦ୍ଧ ହେଇଛି। ତ ସୁମନ୍ତ ଶବର କାନ୍ଦି କାନ୍ଦି କରି ଭଗବାନଙ୍କୁ କହୁଛନ୍, ଏ ମତେ, ଇ ମତେ କ୍ଷମା କରିଦେ ରେ। ଭଗବାନ ମତେ କ୍ଷମା କରିଦେ। କ୍ଷମା ନାଇଁ କଲେ ଇ ଘୋର ଜଙ୍ଗଲେ, କ୍ଷମା ନାଇଁ କଲେ ଇ ଘୋର ଜଙ୍ଗଲେ, ସୁଦର୍ଶନେ ମୁଡ଼ କାଟି ଦେ। ଇ ମତେ କ୍ଷମା କରିଦେ। ଭଗବାନ ମତେ କ୍ଷମା କରିଦେ। ଇ ମତେ କ୍ଷମା କରିଦେ ରେ। ଭଗବାନ ମତେ କ୍ଷମା କରିଦେ। ଇ ମତେ କ୍ଷମା କରିଦେ ରେ। ଭଗବାନ ମତେ କ୍ଷମା କରିଦେ। କ୍ଷମା ନାଇଁ କଲେ ଇ ଘୋର ଜଙ୍ଗଲେ, କ୍ଷମା ନାଇଁ କଲେ ଇ ଘୋର ଜଙ୍ଗଲେ, ସୁଦର୍ଶନେ ମୁଡ଼ କାଟିଦେ। ଏ ମତେ କ୍ଷମା କରିଦେ ରେ। ଭଗବାନ ମତେ କ୍ଷମା କରିଦେ। ମତେ କ୍ଷମା କରିଦେ ରେ। ଭଗବାନ ମତେ ଶବର ଜାତି, ତତେ ଦେବି ବଢ଼େ ବିପତ୍ତି, ବଢ଼େ ବିପତ୍ତି। ମୁରୁଖ ମୁଇଁ ତ ଶବର ଜାତି, ତତେ ଦେବି ବଢ଼େ ବିପତ୍ତି, ବଢ଼େ ବିପତ୍ତି। ମାନେ ପାହା ବୋଲି ଚିହ୍ନି ନି ପାରିଲି, ମାନେ ପାହା ବୋଲି ଚିହ୍ନି ନି ପାରିଲି, ସର ପିନ୍ଧି ଦେଲି ତୋର ପାଦୁକାରେ। ମତେ କ୍ଷମା କରିଦେ ରେ ଭଗବାନ, ମତେ କ୍ଷମା କରିଦେ। ମତେ କ୍ଷମା କରିଦେ ରେ ଭଗବାନ, ମତେ କ୍ଷମା କରିଦେ। ସେଇ ସୁମନ୍ତ ଶବରଙ୍କର ହସ୍ତରେ ଭଗବାନ ଶ୍ରୀକୃଷ୍ଣ ମୃତ୍ୟୁବରଣ କଲେ। କୀର୍ତ୍ତନର କଥା। ନନି ହୋ, ତ ସୁମନ୍ତ ଶବର କ୍ଷମା ମାଗୁଛେ ଭଗବାନକୁ। କାଏଁ ବୋଲି ଗୋ? ତ ଭଗବାନ ସୁମନ୍ତ ଶବରକୁ କହିଲେ, କାଣା? ବାବୁ ସୁମନ୍ତ, ଇନେ ତୋର ଦୋଷ ନାଇଁନ। ନାଇଁନ। ଇଟା ପୂର୍ବ ଜନ୍ମର କର୍ମ ବଳରେ ମୁଇଁ ଇ ପାପଟା ମତେ ଭୋଗବାକେ ପଡୁଛେ। ହଁ, ହଁ। ଭଗବାନ ହେଲେ ବି ବିଧିର ବିଧାନଟା ସମସ୍ତଙ୍କର ଲାଗି ସମାନ। ସମାନ ଆଏ ଗୋ। ତୋର ବାପା ବାଲିଙ୍କୁ ମୁଇଁ ମାରିଥିଲି ବୋଲିକରି ଇ ଜନ୍ମରେ ତୁଇ ମତେ ମାରିକରି ତୋର ପିତୃ ଋଣର ଉଦ୍ଧାର ଛୁଟିଛୁ। ହଁ, ହଁ। ତ ଇହାଦେ ଇନ୍ଦ୍ରପ୍ରସ୍ଥରେ ମୋର୍ ସଖା ଅର୍ଜୁନ ଅଛନ୍, ହଏ। ତୁଇ ଉଛୁର ନି କରି କରି ଅର୍ଜୁନକେ ଡାକି ଆନ୍। ହଁ, ହଁ। ତ ସୁମନ୍ତ ଶବର ଅର୍ଜୁନକୁ ଡାକିଗଲା। ହଏ। ଭଗବାନ ଶ୍ରୀକୃଷ୍ଣ ଅର୍ଜୁନକେ କହିଲେ, ହେ ଅର୍ଜୁନ, ହଁ। ତୁମେ ମତେ ମଲା ବେଲେ ଟିକେ ଆଲିଙ୍ଗନ କର। ହଏ ଗୋ। ତମକୁ ଛୁଇଁଲେ ମୋର୍ ଜୀବନ ଟିକେ ସାର୍ଥକ ହେବା। ତ ଏହି ପ୍ରକାରେ ଭଗବାନ ଶ୍ରୀକୃଷ୍ଣ 16 କଳାକେ ଛଣେଇ ନେଇଥିଲେ। ତ ଅର୍ଜୁନ ମନା କରୁଛନ୍ କୃଷ୍ଣଙ୍କୁ, ମୋର୍ ଭାଇ ଧର୍ମ ଯୁଧିଷ୍ଠିର ମତେ ମନା କରିଛନ୍ ଯେ ମଲା ସମୟରେ ତୁମେ କୃଷ୍ଣଙ୍କୁ ନାଇଁ ଛୁଇଁବ। କାଏଁ ଯେ ମନା କରିଥିଲେ? ଭଗବାନ ଶ୍ରୀକୃଷ୍ଣ ଅର୍ଜୁନକୁ ଛଅ କଳା ଦେଇଥିଲେ। ତ ସେଇ କଳାଟା ଛଣେଇ ନେବେ ବୋଲିକରି ଯୁଧିଷ୍ଠିର ଜାଣିଥିଲେ। ତ ଭଗବାନ ଶ୍ରୀକୃଷ୍ଣ କହିଲେ ଯେ ଅର୍ଜୁନ, ତୁମର ଏ ଧନୁକେ ଟିକେ ଲମେଇ ଦିଅ। ହଏ ଗୋ। ଧନୁକେ ଛୁଇଁ କରି ହେଲେ ମୋର୍ ଜୀବନ ଶାନ୍ତି ପାଉ। ହଁ, ହଁ। ତ ମରବା ବେଲେ ତମେ ମୋକେ କାଏଁ ଯେ ଛାଡ଼ି କରି ଯାଉଛ, ହେଁ? ହଁ। ତ ଯେତେବେଲେ ଧନୁକୁ ଲମେଇ ଦେଇଛନ୍ ଅର୍ଜୁନ, ସବୁ କଳାକୁ ଭଗବାନ ଶ୍ରୀକୃଷ୍ଣ ନେଇଗଲେ, ତାଙ୍କର ମୃତ୍ୟୁ ହେଇଗଲା। ଏ ନନି, ତ ସେନୁ କାଣା ହେଲା? ଆଗୋ ସେହିଠାରୁ ସୁଜନ ଶୁଣ, ପ୍ରଭୁ ଦେଖ ସେ ନାରାୟଣ ହୋ ସେ ନାରାୟଣ। ସେହିଠାରୁ ସୁଜନ ଶୁଣ, ପ୍ରଭୁ ଦେଖ ସେ ନାରାୟଣ ହୋ ସେ ନାରାୟଣ। ତା ଗଳା ହୋଇ ନିର୍ମିତ ହୋଇଲେ, ତା ଗଳା ହୋଇ ନିର୍ମିତ ହୋଇଲେ, ବୁଝାଇ କହୁଛି ପୁରାଣ ଜ୍ଞାନ। ଇ ମତେ କ୍ଷମା କରିଦେ ରେ ଭଗବାନ, ମତେ କ୍ଷମା କରିଦେ। ମତେ କ୍ଷମା କରିଦେ ରେ ଭଗବାନ, ମତେ କ୍ଷମା କରିଦେ। ଓ, ଆଜି ସବୁ ଜଗନ୍ନାଥର କଥା କହମା ପରେ। ନମସ୍କାର ବାବା। ଆଏଲ। ଜଗନ୍ନାଥ, ବଳଭଦ୍ର, ସୁଭଦ୍ରାର ରଥରେ କେତେ କେତେଟା ଚକା ଥିସି? ଚକା ଥିସି। ସେ କଥା ବି ଯିବା। ନନି ହୋ, ତ ପୁରୀର ଉତ୍କଳର ରାଜା ଥିଲେ ଇନ୍ଦ୍ରଦ୍ୟୁମ୍ନ। ଇନ୍ଦ୍ରଦ୍ୟୁମ୍ନ। ଇନ୍ଦ୍ରଦ୍ୟୁମ୍ନକେ ସ୍ୱପ୍ନା ହେଲା ଯେ ହେ ରାଜା ଇନ୍ଦ୍ରଦ୍ୟୁମ୍ନ, ମୋର କୃଷ୍ଣ ଅବତାର ଶେଷ ହେଲା। ହେଲା। ଆଜିଠାରୁ ଏଇ ନୀଳାଦ୍ରି ଧାମରେ କଳିଯୁଗରେ ମତେ ଜଗନ୍ନାଥ ରୂପରେ ପୂଜା କର। ହଁ, ହଁ। ତ ଇନ୍ଦ୍ରଦ୍ୟୁମ୍ନ ଭଗବାନଙ୍କର ପାଇଁ ମନ୍ଦିର ତୋଳନା କଲେ। ହୟ ଗୋ। ଆଉ ମନ୍ଦିରକେ ପ୍ରତିଷ୍ଠା କରବା ପାଇଁ ବ୍ରହ୍ମାଙ୍କୁ ନିମନ୍ତ୍ରଣ କରିବା। ହଁ, ହଁ। ତ ବ୍ରହ୍ମା ଯେତେବେଲେ ଠିକ ଅଛେ, ମୁଇଁ ତୁମର ମନ୍ଦିର ପ୍ରତିଷ୍ଠା କରି ଯିମି ବଏଲେ, ହୟ। ତ ଇନ୍ଦ୍ରଦ୍ୟୁମ୍ନ ସ୍ୱର୍ଗରୁ ମର୍ତ୍ତ୍ୟକେ ଆସବାର ପର୍ଯ୍ୟନ୍ତ 200 ବର୍ଷ ବିତି ଯାଇଥିଲା। ଇନ୍ଦ୍ରଦ୍ୟୁମ୍ନର ଯେତେ ସ୍ତ୍ରୀ, ପିଲା, ଛୁଆ ସମସ୍ତେ ମରି ଯାଇଥିଲେ। ହଁ, ହଁ। ତ ସେଇ ସମୟରେ ସ୍ୱର୍ଗରୁ ପୁଣି ବ୍ରହ୍ମା ଆସିଥିଲେ ଆଉ ତାଙ୍କୁ ରାଜା ଭାବରେ ପରିଚିତ କରାଲେ। ହୟ ଗୋ। ସେ ସମୟରେ ଇନ୍ଦ୍ରଦ୍ୟୁମ୍ନ ସ୍ୱର୍ଗରୁ ମର୍ତ୍ତ୍ୟକେ ଆସିବା ପର୍ଯ୍ୟନ୍ତ ଉତ୍କଳର ରାଜା ଥିଲେ ଗାଳ ମାଧବ। ହଁ, ହଁ। ଲଳିତ ମାଧବ ତାଙ୍କର ନାମ ଥିଲା। ହୟ ଗୋ। ତ ଭଗବାନଙ୍କର କଥା ବିଶ୍ୱାସ ନାଇଁ କଲା ବୋଲିକରି ଭଗବାନ ଜଗନ୍ନାଥ ତାଙ୍କୁ ଗାଳ ମାଧବ ବୋଲିକରି ପରିଚିତ କଲେ। ହଁ। ଏହି ପ୍ରକାରେ ଭଗବାନ ଅଧାଗଢ଼ା ହେଇକରି ପୁରୀ ଶ୍ରୀକ୍ଷେତ୍ରରେ ପୂଜା ଖାଉଛନ୍। ଆଉ ଆଜି ତାଙ୍କର ପବିତ୍ର ରଥଯାତ୍ରା। ଭଗବାନଙ୍କର ରଥର ନାମ ହେଲା ନନ୍ଦିଘୋଷ। ନନ୍ଦିଘୋଷ। ନନ୍ଦିଘୋଷରେ 16 ଚକା ଲାଗିଥାଏ। ହଁ। ତାପରେ ମା ସୁଭଦ୍ରାଙ୍କର ରଥ ହେଲା ଦେବଦଳନ। 16, 14, 12। ପ୍ରଭୁଙ୍କର ରଥରେ 16, ବଳଭଦ୍ରଙ୍କର ରଥରେ 14 ଏବଂ ସୁଭଦ୍ରାଙ୍କର ରଥରେ 12। ଏନ୍ତା କରି 16, 14, 12 ଚକା, ତାଳଧ୍ୱଜ। ଏହି ପ୍ରକାରେ ତିନିଟା ରଥ ଭଗବାନଙ୍କର ଗଡ଼ିଥାଏ। ଇହାଦେ ଆଉ କେନ୍ଟା କହମା କହ? ଆର୍ ସେଟା କହ, ସେ ପୁରୁନ କହିଥିଲ ଯେ। ଓ, ହେଟା ଯିବ ନାଇଁ ଚଲା। ବହୁତ ଗୁଡ଼ାଏ ଚିଠି ପତ୍ର ଦେଇଛନ୍ ଗୋ। ଗୁଟେ ଗୁଟେ କରି, ଗୁଟେ ଗୁଟେ କରି କହ। ସତରେ ଉଡ଼େଇ ରଖିଥିବୁ ଗୋ। ହେ ତତେ ଇଷ୍ଟ ଦେବୀ ବୋଲି ଅଛେ ଗୋ ଜାନି। ଆରେ ମା ଗୋ, ମୋରେ ମା ଗୋ, ମା ଗୋ ମୋର୍ ଜଗତ ଜନନୀ। ହେ ତୋର୍ ପାଶେ ପାଶେ ମତେ ରଖିଥିବୁ ଗୋ, ତୋର୍ ଛତାରେ ଉଡ଼େଇ ମତେ ରଖିଥିବୁ ଗୋ, ତୋର୍ ପାଶେ ପାଶେ ମତେ ରଖିଥିବୁ ଗୋ, ତୋର୍ ଛତାରେ ଉଡ଼େଇ ମତେ ରଖିଥିବୁ ଗୋ, ତତେ ଇଷ୍ଟ ଦେବୀ ବୋଲି ଅଛେ ଗୋ ଜାନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ, ମୋର୍ ଜଗତ ଜନନୀ। ମା ଗୋ, ମା ଗୋ, ମା ଗୋ, ମୋର୍ ସିଂହବାହିନୀ। ମନ୍ଦାର ମାଲେ ମା ହେସୁ ଖୁସି, ଦୁବ୍ ଗୁଲାପ ଖାଇଥିସୁ ବସି, ଭଗତର୍ ଭାବେ ଯାଏସୁ ରଚି ଗୋ ମା, ମା ଗୋ ମୋର୍ ଜଗତ ଜନନୀ। କାଏଁ ପୂଜା ତତେ ଦେମି କହ, କିଛି ଜାନି ଶୁନି ମୁଇଁ ନାଇଁ। ମା ମା ବୋଲି ରଡୁଛେ କେତେ ଗୋ ମା, ଆଖିନୁ ମୋର୍ ଝରୁଛେ ପାନି। ତୋର୍ ପାଶେ ପାଶେ ମତେ ରଖିଥିବୁ ଗୋ, ତୋର୍ ଛତାରେ ଉଡ଼େଇ ମତେ ରଖିଥିବୁ ଗୋ, ତୋର୍ ପାଶେ ପାଶେ ମତେ ରଖିଥିବୁ ଗୋ, ତୋର୍ ଛତାରେ ଉଡ଼େଇ ମତେ ରଖିଥିବୁ ଗୋ, ତତେ ଇଷ୍ଟ ଦେବୀ ବୋଲି ଅଛେ ଗୋ ଜାନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋର୍ ଜଗତ ଜନନୀ। ମା ଗୋ, ମା ଗୋ, ମା ଗୋ ମୋର୍ ସିଂହବାହିନୀ। ହଏ ଗୋ ମାମୁ, କାଇଛେ ଗୋ ଭଗବାନ ଶୁନଲେ? ଏ ମା, ତାର ବିଲକୁଲ କୁଲୁ କୁଲୁ ନାଇଁ ଶୁନଲେ। ମା, ତାର କୁଲୁ କୁଲୁ ନାଇଁ ଶୁନଲେ ଗୋ। ଏ ବୁଆ ଯେ କେନ୍ତା କରସ? କେନ୍ତା କରସି ବୋଲୁଛେ? ଏ ମା, ମାତା ନାଇଁ ଶୁନଲେ ବୋଲି ମନ ଦୁଃଖ ନାଇଁ କର। କାଇଁ ହେଲା ଯେ ଗୋ? ହେଲେ ନେ ହେଲେ ମାତା ସାଙ୍ଗେ ବାପା ରହେସନ୍। ହଁ, ହଁ। ରହେସନ୍ କି? ରହେସନ୍ ଗୋ। ହେଲେ ସେଇ ବାପାକେ ଘାଇ ଡାକ। ଇ ବାବାକେ ଡାକଲେ ଶୁନବେ ଗୋ? ଆର୍ ବାବା ନାଇଁ ଶୁନଲେ? ଏ ମା, ବାବା ନାଇଁ ଶୁନଲେ ନିଜେ ମୁଇଁ ଶୁନମି। ମା, ତମେ ଶୁନଲେ କାଣା କରବ? ଏ ମା, ତମର ସେଟା ଗୋ। କାଣା ଗୋ? ତମର କାମ ବୁତା। କାମ ବୁତା କରବ? ଓହୋ। ତାହେଲେ ବାବାକେ ଡାକମି ଗୋ ମାମୁ। ହଁ, ଡାକି ଦେ, ଡାକି ଦେ। ଶୁନବେ ତ? ଶୁନବେ, ଶୁନବେ। ସତେ ଗୋ? ଓ। ଡାକସି ହେନ୍ତା ହେଲେ। ହଁ, ଡାକ ମା। ହେ ଦୀନ ଜନ ବନ୍ଧୁ ଦୁଃଖ ନାଶନ। ଆରେ ମୁରଲୀଧାରୀ। ଏ ହେ। ହେ ଦୀନ ଜନ ବନ୍ଧୁ ଦୁଃଖ ନାଶନ ମୁରଲୀଧାରୀ। ଦିନେ ହେଲେ ହରି ନାଇଁ ଶୁନୁଛ ମୋର୍ ଗୁହାରି। ମୁଇଁ ତ ସଂସାର ସାଗରେ ଯାଉଛେ ଭାସି। ମୁଇଁ ତ ମାୟା ଜାଲେ ପଡ଼ି ଯାଇଛେ ଫସି। ତୁମର ଭାବନା କାଟି କର ପାରି, ନିତି ଭଜୁଥିମି ହରି ହରି, ହରି ହରି। କାହ୍ନୁ କୃଷ୍ଣ ମୁରାରୀ ହୋ, କାହ୍ନୁ କୃଷ୍ଣ ମୁରାରୀ, ରାଧେ। କାହ୍ନୁ କୃଷ୍ଣ ମୁରାରୀ ହୋ, କାହ୍ନୁ କୃଷ୍ଣ, କାହ୍ନୁ କୃଷ୍ଣ ମୁରାରୀ। ମାମୁ ଗୋ, ସେ ଭଗବାନଙ୍କର ନାମକେ ଧରି କିଏ କିଏ ମୁକ୍ତି ପାଇଥିଲେ ତମେ ଜାନସ? ନେ ପୁତା। ତମକୁ ଜଣା ନି ନ? ସେ ବାପ ଦେ ବେଲେ ମତେ ଜଣା ନି ନ ଗୋ। ମାମୁ ଗୋ। ହଁ। ଇଟା କିଏ କିଏ ପାଇଥିଲେ ଆରେ କିଏ ଦେସନ୍ କିଏ ନାଇଁ, ଇଟା ପଞ୍ଚାୟତ ପଞ୍ଚାୟତ ନାଇଁ ମିଲୁଛେ କେ? କାଣା ଗୋ? ମୁକ୍ତି। ପଞ୍ଚାୟତ ଦେବେ କି ହେଟା? ହଁ, କିଏ ଦେସି? ସେଟା ଭଗବାନ ଦେସନ୍ ମାମୁ। ତମେ କର୍ମ କରବ ବେଲେ ଏଖା ମୁକ୍ତି ପାଇବ ଗୋ। ଓ, ନେ। ବିନା କର୍ମ ତେ ମୁକ୍ତି ପାଇବା ଲାଗି ଆସୁଛ? ନେ, ବିନା କର୍ମ କଲେ ନେ ମିଲି ପାରେ। ମାମୁ ଗୋ, ହେ ଅଜାମ୍ବିଡ଼ ମହାପାପୀ ହୋ, ଅଜାମ୍ବିଡ଼ ମହାପାପୀ। ଅଜାମ୍ବିଡ଼ ମହାପାପୀ ହୋ, ଅଜାମ୍ବିଡ଼ ମହାପାପୀ। ତରି ଗଲା ଭବ ସିନ୍ଧୁ ଆହେ ପ୍ରଭୁ ଜଗବନ୍ଧୁ ନାମ ଧରି। ତରି ଗଲା ଭବ ସିନ୍ଧୁ ଆହେ ପ୍ରଭୁ ଜଗବନ୍ଧୁ ନାମ ଧରି। ମୁଇଁ ତ ସଂସାର ସାଗରେ ଯାଉଛେ ଭାସି। ତମା ଜାଲେ ପଡ଼ି ଯାଇଛେ ଫସି। ତୁମର ଭାବନା କାଟି କର ପାରି, ନିତି ଭଜୁଥିମି ହରି ହରି, ହରି ହରି। କାହ୍ନୁ କୃଷ୍ଣ ମୁରାରୀ ହୋ, କାହ୍ନୁ କୃଷ୍ଣ ମୁରାରୀ, ରାଧେ। କାହ୍ନୁ କୃଷ୍ଣ ମୁରାରୀ ହୋ, କାହ୍ନୁ କୃଷ୍ଣ, କାହ୍ନୁ କୃଷ୍ଣ ମୁରାରୀ। ମାମୁ ଗୋ। ତମେ ଯେତେ ଡାକଲେ ଆର୍ ଭଗବାନ ନାଇଁ ଶୁନନ୍ ମାମୁ। ଯେ?